ວິຖີຂອງເພິ່ນ ຂອງຊາວບ້ານ ພູມປັນຍາເນາະ. ເຄີຍເຫັນເດ້ນະ ກູເຫັນຕັ້ງແຕ່ສະໄໝແຕ່ກີ້ ກູຊິດປາກົດແລກໆເດີ ເຂົາເຮັດຈັ່ງຊີ້ແຫຼະ ກູເຫັນ ກູຮຽນຈຳມາກັບເພິ່ນລະແຕ່ກີ້ ແຕ່ກູບໍ່ກ້າຊື້ໂຄງໄກ່ຫຼາຍປານນີ້ດອກ ກູເສຍດາຍວະ ອາຈານ ກູເສຍດາຍ ຊື້ໂຄງໄກ່ຫຼາຍປານນັ້ນ ເປັນກູ ກູຍັງກໍເອົາໄປຕົ້ມກິນ ກິນແລ້ວກູ ໂຄງໜຶ່ງແລ້ວອີກໂຄງໜຶ່ງໄປໄວ້ກໍຄືຢູ່ເດີ ຄັນຄິດເປັນໜ້າຝ່າຍຊາວບ້ານພຸ້ນນະ. ບໍ່ຢາກໄປເລາະໄກນຳນະ ແຕ່ວ່າສ່ວນມາກກັບບ້ານໜອງສຳຄາແຫຼະ ຄືບໍ່ຖິ້ມລົງນ້ຳ. ນ້ຳປາກໍໄປນຳນ້ຳຕົວະ ປາມັນໄປນຳເລືອດຕົວະ ແມ່ນບໍ່? ມັນຢອດໄດ້ຢອດນີ້ໃກ້ໆນີ້ແມ່ນບໍ່? ມຶງຢອດໄດ້ມື້ຄືນນະ? ປູ້ນ ຢູ່ຂ້າງລ່າງ ເຮີ້ຍ ປາໄຫຼມາກັນ ນີ້ບໍ່? ນີ້ ໂຕນີ້ບໍ່? ປາໄຫຼນ້ອຍຫຼື? ປາໄຫຼນ້ອຍ ເຫັນແຕ່ຫາງ ບໍ່ດອກ ໂຕນ້ອຍໂພດ ແຕ່ຍັງເອົາໄປລ່ອປາໂດກໍໄດ້ຢູ່ເດ້. ຕັດອອກງ່າຍໆ. ໂອ້ ກູວ່າປາໄຫຼຫາງງູນະ. ເອີ ບໍ່ແມ່ນຕອນກູມາ ກູບໍ່ຖືກມັນແລ້ວເດ້ ກູວ່າ ບໍ່ແມ່ນຕອດຕັບກູແລ້ວບໍ່? ກູລົກປີນຕົ້ນນ້ຳນີ້ເດ້ມື້ກີ້ນະ ເປັນມັນຫົວກໍມາວ່າ ຈັງຢູ່ ໂອ້ຍ ຢ້ານບໍ່ຊົງບໍ່ຄືອີກແລ້ວ. ເອີ ໂດນກູຕົກນ້ຳ. ໃສ່ພ້ອມກັນປຸງ ລຽດ ລຽດ. ເອົາໄປໃສ່ກອງໄຟເດີ ຈັນ ເຜົາໄຟເລີຍເດີ. ໂອ້ຍ ເຫັນຕົວະ ເອົາຖິ້ມໄວ້ນີ້ລະເດີ ຖິ້ມໄວ້ເທິງໆ. ຈັງຢູ່ແລ້ວ ໂອ້ ຖືກຕີນກິນເຕັມມີດກູເລີຍ. ກູເຫັນ ສັງເກດເຫັນແຕ່ສະໄໝແຕ່ກີ້ວ່າເຫຍື່ອໃໝ່ເດີ ປາກິນດີກວ່າເຫຍື່ອເກົ່າເດີ ແມ່ນ ເອີ ເພາະຫຍັງວ່າເພິ່ນເຫຍື່ອທີ່ວ່າ ໃໝ່ມັນກິນດີກວ່າ